ကျွန်တော်ရှင်ကနေမှာလာပြီးလေးပြည့်ချင်းဖြောင်းနေတော့ဗောဟုတ်လားဘာလုံးမလုပ်ချင်ဘူးလာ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 ဟိုကတော့ဒီအတိတ်ရွယ်တော့ပြောရမယ်ဆိုတော့ဟိုလူငယ်တွေကြားထဲမှာဆိုနေရတာတော့နည်းနည်းဟိုတမျိုးဖြစ်နေတော့ဗောဟိုကလည်းဟိုစစ်ကူထားပါလေဒီနည်းနည်းသုံးနေလောက်ဆိုပြီးနားလိုက်တော့မယ်လို့တခြင်းမဆိုချင်တော့ ပါကြောင့်လဲဆိုလူငယ်တွေကြားထဲမှာဟိုဟော့အရင်ဟော့လို့ဟာကြီးတော့နည်းနည်းလွန်လာလို့ဘောကိုထင်မိတယ်ဟဲ့လို့နာမျက်စီချော်လဲငါကျဲ့တဲ့ကြီးတို့နာမျက်စီချော်လဲနိုင်ပေါင်းဆုံးတွေ့ရအနေတို့ဟိုလီဦးလောင်းစီသွားပြီးစပြမုတ်ရဲ့စီရဲ့ကစွန်းရဲ့ရဲ့နန်းနမေးသွားဝေပေးဦးလာ ဒီနှစ်တကြားတော့နေပြီတော့ရွှေတန်လွင်မန္တမှာတော့ဆိုအစီအစဉ်ရှိလေတချင်းနဲ့တော့ပြင်ဆင်လာပါတယ်ဥကတော့လီတချံအတွက်6ပုတ်တချင်း6ပုတ်9ပုတ်လောပြင်ဆင်လာနေပိတ်တာကတော့တချင်းမြူးမြူးလေးတွေပဲကြိုက်တယ်လीအဲ့ဒါကြောင့်ဥကလည်းတချင်းမြူးမြူးလေးတွေပဲရွေးထားပါတယ်တချံခါဆိုတာပတောက်ပန်းလေးများဝေးအတာရေးပက်တဲ့ချင်းအဖို့ဆုံးကြီးကြီးကဆုံးလေးနဲ့ ဒီနေ့တားရွေးပြောင်းလေးချစ်တဲ့သူကိုကိုရှာဖွေးဟောက်တွေ့ပြီးပုံမှန်လေးရေပိုက်လေးနဲ့ကလျာမေးဒီနေ့တကြားတော့ဟိုအရင်နှစ်တွေတွေ့တော့ဘူးစီမယ်လို့ထင်တယ်လူတွေကလည်းဟိုအားခဲနေကြလीဟိုဒီပွဲတွေစင်တင်ပွဲတွေကြည့်ချင်တာနဲ့ဟိုဥလိုကလည်းဟိုတန်းနဲ့လောက်တော့ပြိတ္တတွေကိုစိတ်ပျော်ရွှင်အောင်ဖြော်ပြပြမှာ ချူဒလေဟီဘယ်လိုလဲရေကုန်ပြီလားအော်ဒလလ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 
เลี้ยวจีวิจีวิเราละให้มีเพียดเดียวไอ้นี่เขาก็เราเส้นเดียวเราชีเราชีไปเลยดังนั้นดีโอ้นี่ว่าตั้งใจการีบ่ไอ้ชอบยี่เด็กการีเลยตัวเราเนี่ยมีอาชีพเลยดีอู้เขาจะเราเนี่ยเนื้อว่าเราบ่อู้เขาจะเราเส้นเดียวไปเลยเนี่ยสเตชูเลยปุ๊บยาลุลุเพียดเนี่ยไปได้ก็เลยดีเพราะว่าเมื่อวันนี้ สเตชูเลยไปปูมีอะไรลีอย่างเช่นเราเราเปล่ามาแต่จะข้าสุดาบัดเราบ้านลีมีอาวุธอาจจะยิ่งไปได้ชิงพอส่งยิ่งจะข้าสุดลีเน่สัญญาจะรีบพี่เอาลีชิดเดือดกูกูชาพุยพาดุยบีโอมาลียิ่งไปลีเน่กัลยามีเย็นวันลุงเอ๋อเราอยู่อลูเบ่ฮอดบาร์เลยดาดามีดีกูคิดก็เราดี ตัวซาลามีอะไรเราปูมีอะไรลีอย่างนั้นเราดีอะไรที่เราไม่ชิวที่ได้เปลี่ยวเราไม่มีอะไรบ่เนาะดูได้ไหมลุงเอลิโอมาเจอเราว่าเดี๋ยวเราตั้งแต่ปีเรามาหมดเลยเนี่ยได้เดี๋ยวจะเปลี่ยวไว้ชิมไปเราชินมาไปเปลี่ยวเจอเราลุงจูมาพิเศษจริงๆบ่เนาะสเตชูว่าจีโรชินเราเปลี่ยวเปล่าบาลีว่าแต่ช่วงเดียร์ซัด ตัวซาลาติมยาอะไรเราไม่เข้าหมดนะเราทิ้งนิ่งๆเนี่ยโอ้เปล่าละพวกเขามาเลยโจมมาจีมาเลยลุงเอ๋ดูนะดูแต่จะมาบอกอารมณ์เปล่าๆเช่นนี้สิฉันเอาเงินเลยยาบาซิลูสุดเอามาเลย